କାଁ ହେଲା ଯେ ଧାଉଁଛନ୍ ସଭେ? କାଣା ବଲି ବନ୍ଦ କରବା ଚାହୁଁଛେ ପ୍ରଶାସନ? କାଣା ଲାଠିଚାର୍ଜ ହଉଛେ କେଁ ସତେ? କାଣା ଏନ୍ତା ଘଟଣା ହେଇଗଲା ଯେ ସଭେ ଧାଇଁ ବସଲେନ? ଆସନ୍ ଦେଖମା। ପୁରା ସୁନ୍ଦରୀ ଗୁଟେ, ସୁନ୍ଦରୀ ଗୁଟେ ଦେଖୁଛ କେଁ? କିଛି ଗୁଟେ ଡିଷ୍ଟର୍ବ ହେଇଗଲା। What happened, bro? इधर कुछ गड़बड़ है। ବିଭିନ୍ନ ଆଦିବାସୀ ଅଞ୍ଚଳରେ ନରବଳି ପ୍ରଥା ମଧ୍ୟ ଥିଲା। ଜୟ ଜୟ ମା ମାଣିକେଶ୍ୱରୀ। ଗୀତ ଭାଇ, ମୋର୍ ଫେଭରେଟ୍ ହେ ଭାଇ। ଆପଣମାନେ କେନ୍ତା ଲାଗ୍ସି ଟିକେ କହେବେ। ଯେନ୍ ମାଣିକେଶ୍ୱରୀ ମଠଟା, ମାଣିକେଶ୍ୱରୀ ମା'ଙ୍କର ଅଛେ, ସେଟା ଫେଭରେଟ୍ ହେ, ବହୁତ ଭଲ୍ ଲାଗ୍ସି। ଅଲଗା ଭଜନ ମାନେ ଏତେ ଏ ଭାଇ। ନା, ଆମର ଫୋନ କିଛି ଥିଲେ। ଧରା ପଡ଼ିଗଲା। ଧରା ପଡ଼ିଗଲା। ହଁ, ଧରା ପଡ଼ିଗଲା। ହଁ। ଦାଦା ଭାଇ, ଚାରିକର ଦାଦା, ଆପଣମାନେ ବହୁତ ବଡ଼ ୟୁଟ୍ୟୁବର ଗୁଟେ। ମତେ ଲାଗ୍ସି, ଆମର ଏଇ କଳାହାଣ୍ଡି ନା, କଳାହାଣ୍ଡି ବୋଲେ ବି ଏତ୍କି ବଡ଼ ବ୍ଲଗର ନି ଆସିଥିବେ ଆମର ଏଇନାକେ। ଦାଦା ଗୋଟେ ବହୁତ ବଡ଼ ବ୍ଲଗର ହେ। ଆଉ ଆମର ଆଦିବାସୀ ଏରିଆ ଭିଡ଼ିଓ ବନାସନ୍। ଆରେ ଭାଇ, କେନ୍ତା ଲାଗୁଛେ କହନ୍ ଟିକେ ହେଲେ? ଆଜି ଯାତ୍ରା ହଉଛେ, କେନ୍ତା ଲାଗୁଛେ ଆପଣଙ୍କୁ? ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଯାତ୍ରା ଦେଖି ଆଇଛନ୍। ଆଜି ଭଲ୍ ଲାଗୁଛେ। ଆପଣଙ୍କର କିଛି ଖ୍ୱାହିଶ ଥିଲା କେଁ? ମା'କେ ମାଗୁଥିଲେ, କିଛି ମାଗିଛ? ହଁ, ମାନିଛୁ। କଣ କହିଲେ? ବଢ଼ିଆ, ବଢ଼ିଆ। ନଡ଼ିଆ ଫଡ଼ିଆ ଚଢ଼େଇଲୁ। ଆରେ କାଣା? ଆରେ। ପାରା ଛାଡ଼ଲୁ, ପାରା ଛାଡ଼ଲୁ। ପାରା ଛାଡ଼ଲ। କେତେଟା ଉଡ଼ାଲ ଭାଇ? କେତେଟା ଉଡ଼ାଲ? ଦୁଇଟା, ଦୁଇଟା। ଦୁଇଟା? ବଢ଼ିଆ, ବଢ଼ିଆ। ଆରୁ ଏନ୍ତା କିଛି? ଆରୁ ଭଲ୍ ଲାଗୁଛେ ଆଜି। ଶୁଣ ନୁ। ଏତେ ଲୋକ୍ ଭିତରେ ଭିଡ଼ରେ। ପିଲା ଖୁସି, ଟୁକେଲ ଖୁସି ପିଲାଟେ। କିଛି ଖୁଜା ଖୁଜି କର। ये क्या सुन रहा हूँ मैं? ଖୋଜା ଖୋଜି ନାଇଁ କରବା ଆଜି। ନାଇଁ, ନାଇଁ, ହେଟା ଭୋଲେ ବାବା ନେ ଖୁସି ନୁ। ହଁ, ଖାଲି ଆସିଛୁ ଆମେ। ଖରାପ ଭାବଲେ ବାର ପଚାରିଲି। ନାଇଁ, ନାଇଁ, ଖରାପ ନାଇଁ ଭାବବା। ନାଇଁ, ନାଇଁ, ଭାଇ ମନେ ମନେ ମଜା କଲି। ଠିକ ଅଛି। ଟ୍ରାଭେଲର ପପୁ। ଜୟ ମା ମାଣିକେଶ୍ୱରୀ କି! ଜୟ ମା ମାଣିକେଶ୍ୱରୀ କି! ଜୟ ମା ମାଣିକେଶ୍ୱରୀ କି! गला फट गया है, गला फट गया है। ନଲି ଡ୍ୟାମେଜ, ଡ୍ୟାମେଜ। ଯୋଉ ଭାଇ, ଏପଟେ ନାଚମା ଆଉ କେନେ? ସବୁ ବର୍ଷ ଆମେ ନାଚସି, ନାଇଁ ନାଚଲେ ଭଲ୍ ନାଇଁ ଲାଗେ। କାଁ ବୋଲଛନ୍ ଆଜ୍ଞା? ମା'ଙ୍କର ପାଖେ ଟିକେ ଆସିଛୁ ବୋଲେ ଆମେ ଟିକେ ଝୁମି ଝୁମି ଯିମୁ, ନାଚି ନାଚି ଯିମୁ, ମା'ଙ୍କର ଆଶୀର୍ବାଦ ନେଇକରି ଯିମୁ। ହାଇ ଗାଇସ୍, ଲାଇକ୍ ସପୋର୍ଟ ପୁରା। Thank you, thank you ଦାଦା। ଆର୍ କମେଣ୍ଟ ପୁରା ଜୋରଦାର କରବାର କଥା। ତମର କାଣା ମାଗଲ? ମାଣିକେଶ୍ୱରୀ କାଣା ଦେଲ କେଁ କୁକୁଡ଼ା କୁକୁଡ଼ି? ନାଇଁ, ଆମେ ଏଇଟା ଫାର୍ଷ୍ଟ ଟାଇମ୍ ଦର୍ଶନ କରି ଆସିଥିଲୁ। କେନ୍ ଆସିଥିଲ? ନୂଆପଡ଼ା ନୁ ଆସିଥିଲୁ। ନୂଆପଡ଼ା ଡିଷ୍ଟ୍ରିକ୍ଟରୁ? ନୂଆପଡ଼ା। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ କି ସଜନୀ। ନୂଆ ନୂଆ ଦିଶୁଛ। ତମେ କେନ? ନୂଆପଡ଼ିଆ ହିରୋ ମାନେ ଭାଇ। Thank you, thank you. କେନ ତମେ? କାଁ ବୋଲ? କେନ ତମେ? କେନ୍ ଗାଁ? ତମେ କେନ ବୋଲଛି? ନର୍ଲା। ହେଁ? ନର୍ଲା, ନର୍ଲା। ନର୍ଲା। କିଛି ନାଇଁ, ଆମର ଏକ୍ସ ଡିଷ୍ଟ୍ରିକ୍ଟ। ସେମ୍, ଗୁଟେ ଭାଇ। ଗୁଟେ ନା। ଗୁଟେ। ଏ ରହ ନା ରେ, ଏ ରହ ନା ରେ ପିଲେ, ଏ ପିଲେ, ଚାଲ ନା। ରହ ନା ରେ ପିଲେ, ରହ ରେ ପିଲେ, ଏ ବା ରହ ରେ ପିଲେ। ହଁ, ଚେମଟା ଚେମଟା ଠୁକ ତ, ଚେମଟା ଚେମଟା ଠୁକ। ଏମାନେ କିଛି ନାଇଁ, ଏମାନେ କିଛି ନାଇଁ କରବା, ସିଆଡ଼େ ପ୍ରେସର ଆସୁଛି। ହେନ୍ତା ଗୋଟେ କୁହାଯାଏସି କେଁ? ଓ, ଏତେ ଡିମାଣ୍ଡ ହେ ଭାଇ, ହେନ୍ତା କହେବ କେଁ? ହଁ? କାଁ ବୋଲଛ? ହେନ୍ତା ଗୋଟେ କୁହାଯାଏସି କେଁ? ଏ ବା, ଆରେ ବା, ଆରେ ବା। ବଡ଼ମା, ଆମେ ନାଇଁ ଠେଲବା ଗୋ, ଆମେ ନାଇଁ ଠେଲବା। ପୁଲିସ, ପୁଲିସ ଅଛେ, ପୁଲିସ। ଆଜ୍ଞା। ମୁଇଁ ଆଇছি ସେ କଳାହାଣ୍ଡି। ରାଧାକେ ଛାଡ଼ିଦେଲେ, ନାଚି ଯାଇଛନ୍, ଦେଖ ତ। ପୁରା କୃଷ୍ଣ ତ ଲୀଳା କରୁଛନ୍। କାଣା ଦାଦା, ମାରିକରି ତୁପି ଦେସ ନା କେଁ? ହଁ। ପୁରା ଯାଦୁ ଟୋନା? ହଁ। ବଢ଼ିଆ, ବଢ଼ିଆ। ଏ ଭାଇ, ଷ୍ଟେପ୍ ଦେଖ, ଷ୍ଟେପ୍ ଦେଖ। ଏଟା ତମର ଏଟା କାଁ ସିଂ କଥା? ଅରିଜିନାଲ କେଁ? ଛେଲ୍। ୱାଓ। ଠିକ୍ ଅଛେ ଦା। ଏ ବା, ଏ ବା, ଏ ବା, ଛାଡ଼ି ଦେ, ଏ ବା, ଧର, ଧର, ଧର। ପାୱାର ସରଲା, ପାୱାର ଟିକେ ଦେଖେଇ ଦିଅ, ପାୱାର ଟିକେ ଦେଖାଅ। ଦିଅ, ରଗ ରଗାଇ ଦିଅ, ରଗ ରଗାଇ ଦିଅ। ଏ, ରଗ ରଗାଇ ଦିଅ, ରଗ ରଗାଇ ଦିଅ। Okay, okay, okay. ଆଉ ଥରେ ଟିକେ ହଉ ଦାଦା, ଆଉ ଥରେ ଟିକେ ହଉ। ସ୍ୱରୂପ ଭାବରେ ହିଁ ଆମ ଭାରତ ବର୍ଷରେ ଏଇ ଶାରଦୀୟ ଜେନା ଖାଲରେ ଗୋଟେ ଜେନା ବଳି ଦିଆ ହେଉଛି କଳାହାଣ୍ଡିରେ। କାହିଁକି ବିଭିନ୍ନ ଆଦିବାସୀ ଅଞ୍ଚଳରେ ନରବଳି ପ୍ରଥା ମଧ୍ୟ ଥିଲା। ଓକେ, ଓକେ। ଏଭଳି କି ନିଜର ଶସ୍ୟ କ୍ଷେତ୍ରରେ ଭଲ ଶସ୍ୟ ଉତ୍ପାଦନ ନିମନ୍ତେ ନରବଳି ଦିଆଯାଉଥିଲା। ହଳଦୀ ଭଲ ହବ ବୋଲିକି ଚାଷ, ହଳଦୀ ପିରିୟଡ଼ରେ ବି ନରବଳି ଦିଆ ହଉଥିଲା। ତ ଏଇ ନରବଳି ପ୍ରଥା ଥିଲା। ମେରିଆ, ମେରିଆ। ଭାଇ, କନ୍ଧମାଲ ଏରିଆ ଅଛେ। 1893 ମସିହାରେ। କନ୍ଧ ଏରିଆ ଅଛେ, ସେ ଜାଗାତେ ମେରିଆ ବଳି ଦିଆଯାଉଥିଲା। ଏଇ ବୁଆ ଉଠ ରେ, ବୁଆ ଉଠ, ଉଠ। ବର୍ଷା ଆସନ୍। ପୁରା ଭୀମ ଲେଖା ହେଇଛନ୍ ସବୁ। ଚଲୋ ଭାଇ, ଏବେ ଯିବା ଟାଇମ୍ ବୋଧେ ଆସଲା ନା ହୋ। ସରବା ନା ହେନ୍ତା ଏ ପ୍ରୋଗ୍ରାମ ହେ। ଆଉ ଏବେ ମାଣିକେଶ୍ୱରୀ ମା ବି ଖେଟି ସାରଲେ ନା, ଘୋଡ଼ାଗଡ଼ ଛକ ତ କ୍ରସ୍ କରିଥିବେ ନା ବୋଧେ। ଚଲୋ, ଲାଷ୍ଟ ଦର୍ଶନ ବି କର୍ମା ଆଉ ଆମେ ପଲାମା, ଘର୍ ଯିମା। ଆମେ କାଁ ଛାଡ଼ିବୁ, ଆମେ ଖାଇସୁଁ। ଆମେ ଖାଇସୁଁ। ମାଣିକେଶ୍ୱରୀ ତ୍ୱାଂ ନମାମି। ବୁଦ୍ଧିରୂପାଂ ମହାବିଦ୍ୟା। କାଣା ଗୁରୁ, ଗୁରୁ ଆଜ୍ଞା, ଆରାମ ସେ, ଆରାମ ସେ ଆଜ୍ଞା। ଭବାନୀ ଭଗବତୀ ଭବାସ୍ମିତା ନମାମି। ଜୁହାର ମା। Thank you, thank you ଭାଇ, ଭଲ୍ ଲାଗଲା। ଯିବା ଟାଇମ୍ ଘଟିଲା ଭାଇ, ମା ମାଣିକେଶ୍ୱରୀ ପ୍ରବେଶ କଲେ ତାଙ୍କର ଗଡ଼କେ ବଲେ ଗଲେ। ଆଜ୍ଞା, ଆପଣ କାଣା ଆଣିଥିଲେ? କୁକୁଡ଼ା ଚମଡ଼ା କିଛି ମା'ଙ୍କର ଲାଗି? ନାଇଁ, ନାଇଁ। ଆପଣ ବଲି ନାଇଁ ଦିଅନ୍ କି? ନଡ଼ିଆ। ନଡ଼ିଆ ଦେସନ୍? ହଁ। ବଲିକେ ଆପଣ କେନ୍ ନଜର ଦେଇ ଦେଖସନ୍? କାଣା ଖରାପ ବଲସନ୍? କିଛି ନାଇଁ। କିଛି ନାଇଁ? ନାଇଁ, ମାନସିକ ଥିଲା ଦିଆ ହେଇଛି। ମାନସିକ ଥିଲେ ଦେସନ୍ ତ? ହଁ। ହଉ, ହଉ। ହଉ, ଠିକ୍ ଅଛେ ଆଜ୍ଞା। ନାଇଁ, ବୋଲେ ଭାଲ୍ କେତେ ଲୋକ୍ ଅଛନ୍ ନା ବଲିକେ ନା ପସନ୍ଦ କରସନ୍, ସେଥିର୍ ଲାଗି ଭାଲ୍ ପଚରୁଥିଲି। ନଡ଼ିଆ ଦେସୁଁ ବୋଇଲାକେ ପଚରାଲି ମୁଇଁ। ଯୁଦ୍ଧରେ ହାରି ଯାଇଥିବା ରାଜକୁମାର, ପ୍ରିନ୍ସ, ତାକୁ ଜେନା ବୋଲି କୁହାଯାଏ ଏବଂ ସେ ଶ୍ରେଷ୍ଠ ନରବଳି। ତାକୁ ବାନ୍ଧିକି ରଖା ହଉଥିଲା। ଛତର ଯାତ୍ରା ବେଳେ ଜେନା କାନ୍ଦିଲେ ତାକୁ ବଳି ଦିଆଯାଉଛି। ଖୁଜୁଥିଲି, ଭେଟି ନି ପାରଥାଇ। हेलो गाइस, सब्सक्राइब कर लो। ଇ ଆଜ୍ଞା ନା ଜାନଛୁ ଗୋ ଭାଇ? ଆଉ ସୁଭଦ୍ରା ସେମ୍ ଆଣ୍ଡ ଇକ୍ୱାଲ। ଜାନିଛନ୍ କେଁ? ବନ୍ଧୁକରେ ସେ ଲକ୍ଷ୍ୟ ଭେଦ କରିବା ପ୍ରତିଯୋଗିତା ଆରମ୍ଭ। କାଣା କହୁଛନ୍ ଶୁନ। ଆଦିବାସୀ ମାନଙ୍କର ଧର୍ଣ୍ଣି ଖୁଟା ଆଉ ସୁଭଦ୍ରା ସେମ୍ ଆଣ୍ଡ ଇକ୍ୱାଲ। ବନ୍ଧୁକରେ ସେ କହିଲେ? ଆଦିବାସୀ ମାନଙ୍କର ଧର୍ଣ୍ଣି ଖୁଟା ଆଉ ସୁଭଦ୍ରା ସେମ୍ ଆଉ ଇକ୍ୱାଲ। ଶୁନ, ଶୁନ। ସେଠିରେ ହୁଏତ ପ୍ରସ୍ତର ମୂର୍ତ୍ତି ଅଛି ବା ଧାତୁର ମୂର୍ତ୍ତି ଅଛି, କିନ୍ତୁ ମା ମାଣିକେଶ୍ୱରୀ ହଉଛନ୍ତି ଗୋଟେ ସିଲିଣ୍ଡ୍ରିକାଲ ପିଲର, ଯାହାକୁ ଖୁଟା। ସ୍ତମ୍ଭାକାର, ଗୋଲାକାର ପିଣ୍ଡ ବୋଲି କୁହାଯାଏ। ଏବଂ ଏହା ମଧ୍ୟ କୁହାଯାଇପାରେ, ସ୍ତମ୍ଭେଶ୍ୱରୀ ଉପାସନାର ଆଦିପୀଠ ହଉଛି ମାଣିକେଶ୍ୱରୀ ସଂସ୍କୃତି। ବୋଲେ ଭାଇ, ଖୁଟା ଆଗରେ ପୂଜା କରସନ୍, ଯାହାର କିଛି ମୂର୍ତ୍ତି ନାଇଁ ନା, ସେଟା କହୁଛନ୍ ଆଜ୍ଞା। ଜଗନ୍ନାଥ, ବଳଭଦ୍ର ଏବଂ ଭଉଣୀ ସୁଭଦ୍ରା ଅଛନ୍ତି। ଜଗନ୍ନାଥଙ୍କର ହାତ ଅଛି। ପୁରୀ। ବଳଭଦ୍ରଙ୍କର ହାତ ଅଛି। ସୁଭଦ୍ରା କଣ? ଆପଣ ଯଦି ଦେଖିବେ, ସେଇ ଆଦିବାସୀ ମାନଙ୍କର ଯୋଉ ଧରଣୀ ପେନୁ ଅଛି, ନିଜ ଗାଁରେ କାଠ ଖଣ୍ଡେକୁ ଏମିତି କଟା ହେଇଥିବ ଟିକେ ବେକ ଭଳିଆ, ଆଉ ଲମ୍ବା କାଠଟେ ପୋତା ହେଇଥିବ। ସ୍ତମ୍ଭ ହିଁ ହିସାବରେ ହିଁ ସେ ପୂଜା ପାଉଛନ୍ତି। ଆପଣ ଯଦି ଦେଖିବେ, ରିଜେମ୍ବଲ କରିବେ, ଆସେମ୍ବଲ କରିବେ, ତାହେଲେ ଆଦିବାସୀ ମାନଙ୍କର ଧର୍ଣ୍ଣି ଖୁଟା ଆଉ ସୁଭଦ୍ରା ସେମ୍ ଆଣ୍ଡ ଇକ୍ୱାଲ। ଭାଇ, ଇଟା କହୁଛନ୍ କି ଏ ଯେନ୍ ସୁଭଦ୍ରା, ଜଗନ୍ନାଥ ସଂସ୍କୃତିରେ ଯେନ୍ ସୁଭଦ୍ରା ଆଉ ଧର୍ଣ୍ଣି ଖୁଟା ସେମ୍ କହୁଛନ୍। ମତେ ଆଜ୍ଞାକେ ଗୁଟେ କୋଶ୍ଚିନ୍ କହେମି ହେ। ଆମର୍ ଯେନ୍ ଧର୍ଣ୍ଣି ଖୁଟା, ସେନେ ଭାଇ ଆମେ ପୋଡ଼ ବଲି ଦେଇଥିସୁଁ, ଗର୍ରା ବଲି ଦେଇଥିସୁଁ, ଘୁଷୁରୀ ବଲି ଦେଇଥିସୁଁ, କୁକୁଡ଼ା ବଲି ଦେଇଥିସୁଁ। କାଣା ଇ ଯେନ୍ ଆମର୍ ଇ ସୁଭଦ୍ରା ନେ ବି ଇ ଜିନିଷଟା ଦିଆହେସି କେଁ କି କେନ୍ତା? ଆପଣମାନେ ଜାନିଥିବେ ଭଲ୍ ଭାବରେ। ଦିଆ ହେଇପାରବା କେଁ? ଆପଣମାନଙ୍କର ଗାଁ ମନକେ ବି ଧର୍ଣ୍ଣି ଖୁଟା ଥାଇପାରେ। ଆପଣମାନେ କାଣା ଚଢ଼ାସନ୍? ଆପଣମାନଙ୍କର ଗାଁନେ ଟିକେ ଜାନବାକେ ଚେଷ୍ଟା କରବେ। ଏକ୍ଚୁଆଲି ଆଜ୍ଞା କଥାଟା କେନ୍ ଆଡ଼େ ନଉଛନ୍? ଧର୍ଣ୍ଣି ଖୁଟା ଆଉ ସୁଭଦ୍ରା ଗୁଟେ ଖାଇସେ ରକତ୍, ଆଉ ଗୁଟେ ଆର୍ କାଣା ଖାଇସନ୍ ତ ମୁଇଁ ଜାନି ନାଇଁ ନା। ବାକି ଭାଇ ଆମେ ଧର୍ଣ୍ଣିକେ ପୂଜା କରସୁଁ, ତାକେ ମା ମାନସୁଁ, ମାଟି ମାତା ମାନସୁଁ, ଆମେ ତାକେ ରକତ୍ ବଲି ଦେଇଥିସୁଁ, ଆମର୍ ମା ରକତ୍ ଖାଇସି ଏ। ଆଉ ମାଣିକେଶ୍ୱରୀଟା ତ କହି ନାଇଁ ପାରେ ବଲେ ତ, ସେମାନେ ପୋଡ଼ ଖାଇସନ୍ କି ନାଇଁ ଖାଇସନ୍, ବାକି ଭାଇ ଆମର୍ ଧର୍ଣ୍ଣିକେ ଆମେ ପୋଡ଼ ଦେସୁଁ। ସେଟା ନା, ଆମର୍ ଭାଇ ଜଣେ ବି କହୁଛନ୍ ଭାଇ, ବୋଇଲେ କିନି ଆମର୍ ଯେନ୍ ମା ମାଣିକେଶ୍ୱରୀକେ ଆମେ ଯେନ୍ ଜିନିଷ୍ ମାନେ ଚଢ଼ାସୁଁ, ଆମର୍ ମା ମାଣିକେଶ୍ୱରୀ ଆଉ ସୁଭଦ୍ରା ସେମ୍ ଆଣ୍ଡ ଇକ୍ୱାଲ୍ ହେଲେ ବୋଲେ ସେମ୍ ଜିନିଷ୍ ହିଁ ଖାଉଥିବେ, ସେନ୍ତି ପ୍ରକାର ମୋର୍ କୋଶ୍ଚିନ୍ ରହୁଛେ। ଯଦି ସେମ୍ ହେ, ତ ସେମ୍ ଭୋଗ ବି ତ ସମାନ ଲାଗ୍ବା କଥା ହେ। ସେଟା ବି ଟିକେ କହିତେ ବୋଲେ ଭଲ୍ ହେତା।